ກໍສະບາຍດີມື້ໃໝ່ເນາະ ພໍ່ແມ່ພີ່ນ້ອງ. ມື້ນີ້ມື້ທີສາມແລ້ວ ມາເລື່ອຍໄມ້ຢູ່ສວນນີ້ນະ. ມື້ນີ້ເຮົາມາຕໍ່ມື້ວານນີ້ ຫຼັງຈາກທີ່ກິ່ງໄມ້ມາແຕ່ເທິງພຸ້ນເນາະ ມາປຶບກໍນີ້ແຫຼະພີ່ນ້ອງ ຕີໄມ້ແທັບດີໆ ແລ້ວກໍຜ່າເຟືອງໄມ້ກ່ອນ. ນີ້ລູກຫຼານເພິ່ນກຳລັງຈັດການ. ຫຼາຍຄົນເພິ່ນຢາກເຫັນວິທີການເລື່ອຍໄມ້ ປາດໄມ້ເນາະ ຕັ້ງແຕ່ຕົ້ນຈົນໄດ້ໄມ້ແປ້ນ ຈົນໄດ້ໄມ້ຫຼ່ຽມພຸ້ນເລີຍຫັ້ນນະ. ຄູຄິວກໍເລີຍຊິຖືໂອກາດນີ້ ເພາະວ່າເຮົາຢູ່ບ່ອນສະບາຍເດ້ເນາະ ຣີວິວໃຫ້ທຸກຄົນໄດ້ເບິ່ງນຳກັນ ຕັ້ງແຕ່ຕົ້ນຈົນຈົບເລີຍ ວ່າມັນຈະອອກມາເປັນໄມ້ແປ້ນໄດ້ຈັ່ງໃດພີ່ນ້ອງເນາະ. ມາເບິ່ງນຳກັນ. ໂສ້ຂາດກັບບາດ. ຕົວມາຫີນດີ. ບໍ່ ມັນຫັກນີ້ ມັນຫັກເກົ່າແລ້ວ. ລະໂຕນີ້ມັນຫັກບໍ່ໄດ້. ຫາຫັກເຟືອງໜຶ່ງແລ້ວເນາະ. ເກືອບອອກແລ້ວນີ້ ແລ້ວມາຫັກ. ຈະໄດ້ວ່າບັດນີ້ ເທັກນິກຕໍ່ໂສ້ລົງນານ. ຄ້ອນຕີກໍບໍ່ມີເນາະ ມີແຕ່ສະໄບອັນດຽວ. ເພິ່ນປາດຫົວນີ້ ນີ້ ປາດຈົນມັນໝົດພຸ້ນແຫຼະ ແລ້ວກໍຊິເອົາຜ້າແກະອອກ ກໍຊິຕໍ່ຕົວໄມ້ເຂົ້າໄປ. ໂສ້ນີ້ກໍໜ້າຈະເນື່ອງຈາກໃຊ້ງານມາຫຼາຍງານແລ້ວແຫຼະນີ້ ນ້ອຍຈ່ອຍໝົດລະ. ກໍຫຼັງຈາກຕໍ່ໂສ້ລຽບຮ້ອຍແລ້ວ ເພິ່ນກໍຜ່າເຟືອງລຽບຮ້ອຍແລ້ວເນາະ ໄດ້ປະມານນີ້ເນາະ ຜ່າເຄິ່ງໄມ້ລຽບຮ້ອຍແລ້ວກໍມາແທກເອົາໂຕນີ້ ເປັນການຕີຕັບ ເອົາໜາ 25 ເຊັນຕີແມັດທຸກຄົນເນາະ. ນີ້ໜາ 25 ໄມ້ແປ້ນໜາ 25 ຄູນ 2 ແມັດ ແລ້ວກະທາງໜ້ານີ້ເຮົາຈະເອົາຢູ່ 3 ເຊັນ ແຕ່ວ່າເລື່ອຍມາແທ້ໆ ກໍໜ້າຈະໄດ້ປະມານ 2 ເຄິ່ງ 2 ປາຍນີ້ແຫຼະເນາະ. ຕີຕັບກ່ອນ ຫຼັງຈາກຕີຕັບແລ້ວກໍຈະປີ້ນ ແລ້ວກໍຈະເລື່ອຍເປັນໄມ້ແປ້ນບາດດຽວ. ນີ້ມັນຈະໜັກ ຂະຍົກນີ້. ກະຫຼັງຈາກທີ່ຜ່າເຟືອງຕີຕັບໄມ້ຕອນນີ້ເນາະ ກໍຈະໄດ້ຢູ່ສີ່ຕັບໃຫຍ່ໆ ຈັ່ງຊີ້ເນາະ. ໂຕນີ້ເອົາໜາ 20 ພີ່ນ້ອງ ໂຕນີ້ເອົາໜາ 20 ເຊັນເນາະ ເພາະວ່າເຮົາຕ້ອງການໃຫ້ໄມ້ເຫຼືອເຮັດໄມ້ໜ້ອຍ ແລະ ເອົາໄວ້ເຮັດໄມ້ເຊັນຝາມັນ. ໂຕນີ້ເຮົາໄດ້ຕີໜາ 25 ໄປແລ້ວເນາະ ກະເອົາມາວາງໄວ້ຈັ່ງຊີ້ແຫຼະພີ່ນ້ອງ. ຫຼັງຈາກນັ້ນ ຕາມປົກກະຕິແທ້ເຮົາຕ້ອງໄດ້ແທັບໄມ້ໄປຈັ່ງຊີ້ເນາະ ປະມານໜາ 3 ເຊັນ ຖ້າເຮົາຈະເອົາໄມ້ແປ້ນໜາ ກໍແຕ່ວ່າໄມ້ແປ້ນເຮົາ ໄມ້ແປ້ນແອ້ມຝາຄືບາງໜຶ່ງກໍໄດ້ເນາະ ເອົາປະມານ 2 ເຊັນເຄິ່ງ. ເວລາປາດອອກມາ ເລື່ອຍອອກມາກໍຈະໄດ້ປະມານ 2 ເຊັນເຕັມ. ແຕ່ດ້ວຍປະສົບການ ດ້ວຍເທັກນິກຂອງລຸງນານ ເພິ່ນຫາກິນທາງນີ້ມາຫຼາຍປີ ເພິ່ນວ່າບໍ່ແທັບກໍໄດ້ ເພິ່ນວ່າເດີ ໃຊ້ສາຍຕາເອົາພີ່ນ້ອງ. ມາເບິ່ງນຳກັນວ່າໄມ້ແປ້ນແຕ່ລະແປ້ນອອກມາມັນຊິທໍ່ກັນຫຼືບໍ່. ເພິ່ນວ່າຂໍໃຫ້ມີເສັ້ນແຕ່ໂຕທຳອິດ ເປັນໄກລາຍໂຕທຳອິດແລ້ວກໍພໍລະເນາະ. ໂຕຕໍ່ໄປເພິ່ນກໍຊິໃຊ້ສາຍຕາ ໃຊ້ປະສົບການແບບແຈດໆໆໄປເລີຍພີ່ນ້ອງ. ມາເບິ່ງນຳກັນ. ກ່ອນອື່ນໝົດເພິ່ນກໍຕ້ອງລັບໂສ້ກ່ອນ. ບໍ່ແມ່ນງ່າຍພີ່ນ້ອງເນາະ ໂສ້ຂາດ ບໍ່ມີຄ້ອນຕີ ບໍ່ມີຫຍັງ ມີແຕ່ສະໄບໂຕດຽວກັບພ້າ ເພິ່ນຕໍ່ລຽບຮ້ອຍແລ້ວ. ຕອນນີ້ກໍລັບໂສ້ ປາດໄມ້ແປ້ນໂຕນີ້ລຽບຮ້ອຍແລ້ວ ກໍໂຕນັ້ນກໍປາດໄມ້ແປ້ນຄືກັນ. ແລ້ວໂຕທີ່ມັນເສດ ໂຕທີ່ຢູ່ທາງຂ້າງ ທາງຂອກ ທາງຮິມ ມັນກໍຈະເລື່ອຍເຮັດໄມ້ປະມານໄມ້ 48 ໄມ້ 37 ຈັ່ງຊີ້ແຫຼະພີ່ນ້ອງເນາະ ເອົາໄວ້ເຮັດໄມ້ຂາວຝາມັນ. ຖ້າບໍ່ມີຫຍັງຜິດພາດ ໜ້າຈະແລ້ວມື້ນີ້ຕອນບໍ່ແລງປານໃດນະພີ່ນ້ອງ. ບໍ່ແມ່ນງ່າຍເນາະ ທຸກຢ່າງຍາກເບິດ. ໄມ້ເອົາມາແຕ່ເທິງພຸ້ນ ກິ່ງມາແຕ່ວັນນີ້. ມື້ນີ້ມາປາດເອົາສະບາຍໜ້ອຍໜຶ່ງ ປາດຢູ່ໂຕຫົນທາງຫັ້ນເລີຍ ແລ້ວກໍຈະໄດ້ຂົນໄມ້ໄປຖຽງເນາະ. ວເກີນພີ່ນ້ອງ ຜ່ານໄປປະມານ 20 ນາທີຊະ ລຽບຮ້ອຍໄປຕັບໜຶ່ງເນາະ. ເພິ່ນພັກຜ່ອນເຕີມນ້ຳມັນຄົນ ເຕີມນ້ຳມັນຈັກ. ດຽວພາເບິ່ງໄມ້ແປ້ນພີ່ນ້ອງເນາະ ໄດ້ຈັກແປ້ນຕັບນີ້. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ແປ້ນ 11 ແປ້ນຕໍ່ຕັບພີ່ນ້ອງ. ເຮົາມີຢູ່ສີ່ຕັບ ກໍໜ້າຈະໄດ້ຢູ່ປະມານ 40 ປາຍໜ້ອຍໜຶ່ງເນາະ. ແຕ່ວ່າມາເບິ່ງພີ່ນ້ອງ ພຸ້ນ ບໍ່ແມ່ນຂອງງ່າຍເດ້ພີ່ນ້ອງ. ບໍ່ມີໄມ້ ບໍ່ມີໄກໄລນຳທາງ ເພິ່ນປາດໄມ້ນະພີ່ນ້ອງ. ນີ້ ຄ່ອນຂ້າງແບບສະໝ່ຳສະເໝີກັນສຸດເດ້ເນາະ. ນີ້ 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 ມັນກໍບໍ່ແມ່ນໂຮງງານພີ່ນ້ອງເນາະ ມັນຈະມີແບບຢາກບາງໜ້ອຍໜຶ່ງ ຢາກໜາໜ້ອຍໜຶ່ງພີ່ນ້ອງ. ແຕ່ວ່າໂດຍລວມໆກໍຄືສຸດຍອດແລ້ວເດ້. ເຕັງໜຶ່ງຊັ້ນຊະ ລຸງນານຢູ່ບ້ານສິດອຸດົມກໍ ຜູ້ໃດຢາກໄດ້ໄມ້ມາສັ່ງນຳລາວ. ອັນນີ້ຄືບໍ່ໄດ້ໃສ່ໄມ້ແທັບໄດ໋ພີ່ນ້ອງ. ຄັນໃສ່ໄມ້ແທັບແບບຂີດເປັນເສັ້ນເປັນເສັ້ນຈັ່ງຊີ້ ທຸກອັນເລີຍນີ້ ແບບບໍ່ມີທິຕິເລີຍພີ່ນ້ອງເນາະ. ອັນນີ້ຄືແບບປາດແບບທຳມະດາຊື່ໆ ປາດແບບໃຫ້ມັນແລ້ວໄວ ປະຢັດເວລາພີ່ນ້ອງ. ແຕ່ກໍໃຊ້ໄດ້ ເຮົາໃຊ້ຢູ່ປ່າຢູ່ພູເນາະ. ຖ້າເອົາໄປເຂົ້າໂຮງງານໂຮງຊອຍອີກແຮງຄັກພີ່ນ້ອງເອີຍ. ນີ້ ປາດໂທ້ ສຸດຍອດ ສຸດຍອດ. ມາພີ່ນ້ອງ ໄດ້ເວລາກິນເຂົ້າທ່ຽງແລ້ວ. ມືກໍຢາກອັນນີ້ໜ້ອຍໜຶ່ງ ມັນເປັນຢາງໄມ້ນີ້ກໍພີ່ນ້ອງ ນີ້ຢາງຂາວໆນີ້ ໄມ້ຕີນໄກ່ເນາະ ຕິດບໍ່ອອກ ລ້າງສຸດຄວາມສາມາດແລ້ວພີ່ນ້ອງເອີຍ. ນີ້ຢູ່ປ່າຢູ່ພູເອົາຈັ່ງຊີ້ໄປກ່ອນ. ອັນນີ້ເບິ່ງຄົນປາດໄມ້ກໍເໝືອນກັນພີ່ນ້ອງເນາະ. ນະພີ່ນ້ອງ ອາຫານອີ່ແມ່ຫໍ່ໃຫ້ແຕ່ບ້ານ ຂົ້ວແກງຊີ້ນໝູໃສ່ເຫັດ ອັນນີ້ກໍຊີ້ນງົວ. ໂອ້ ບໍ່ແມ່ນຂອງທຳມະດາພີ່ນ້ອງເນາະ. ນີ້ ຕົງນັ້ນເພິ່ນກໍແລ້ວແລ້ວ ຕອນນີ້ນີ້ ລຽບຮ້ອຍແລ້ວ ຄົນໄປປະໄວ້ຈັກໜ້ອຍແລ້ວ ແລ້ວກໍຕົວນັ້ນຜ່າເຟືອງໄວ້ລຽບຮ້ອຍແລ້ວ. ຈັກໜ້ອຍກິນເຂົ້າແລ້ວກໍເພິ່ນກໍຊິຕໍ່ອັນນັ້ນ ດຽວຄູຄິວກໍຊິພະຍາຍາມຂົນໄມ້ໄວ້ທ່ຽງ ໃຫ້ມັນແລ້ວມື້ນີ້ເລີຍ. ມື້ອື່ນກໍໜ້າຈະໄດ້ພັກຜ່ອນ ມື້ອື່ນກຣີດຢາງພາລາແລ້ວພີ່ນ້ອງເນາະ. ມື້ອື່ນເປີດໜ້າຢາງແລ້ວ ລຸງນານເພິ່ນກໍຢາກກຣີດຢາງແລ້ວ. ດຽວໃກ້ຊິຮອດປີໃໝ່ ບໍ່ມີເງິນກິນເບຍ. ມື້ນີ້ພັກຜ່ອນ ມື້ນີ້ແລ້ວ ແລ້ວກໍມື້ອື່ນຈະໄປກຣີດຢາງພາລາພີ່ນ້ອງ ບໍ່ໄດ້ພັກຜ່ອນແຫຼະ. ມາໄດ້ກິນນຳກັນພີ່ນ້ອງນີ້ ກິນຢູ່ຂີ້ເລື່ອຍເລີຍ ເລີຍ. ແກງເຫັດ ໃສ່ສົ້ມ ໃສ່ຊີ້ນງົວ. ຫຼັງຈາກກິນເຂົ້າແລ້ວ ເຮົາກໍຂົນໄມ້ມາໄວ້ກອງທ່ຽງພີ່ນ້ອງເນາະ ກອງຕາລາງທ່ຽງ. ນີ້ເອົາມາກໍສີ່ຫ້າຖ້ຽວແລ້ວພີ່ນ້ອງ. ກະກຽມໄວ້ນີ້ ມື້ໃດພ້ອມກໍມາລ້ອມມາແອ້ມຝາ. ເຮົາຈັກຄົນເນາະ ລຸງນານເພິ່ນເລື່ອຍໄມ້ຕອນນັ້ນຕໍ່ ຫຼັງຈາກກິນເຂົ້າແລ້ວເນາະ. ນີ້ຢູ່ພຸ້ນແຫຼະ ແອ່ນໆ ແອ່ນໆ ຢູ່ພຸ້ນແຫຼະ. ຝົນບໍ່ຕົກກໍຮ້ອນຈັດເລີຍມື້ນີ້ນະ ແດດສ່ອງຕັ້ງແຕ່ເຊົ້າຈົນເທົ່າມືດ. ຝົນຕົກກໍຊຸ່ມຊື່ນ ມື່ນ. ໂອ້ ກວ່າຊິແລ້ວ ພໍ່ແມ່ພີ່ນ້ອງເອີຍ ຮ້ອນກໍຮ້ອນເນາະ. ຕອນນີ້ຄືເກັບເຄື່ອງເກັບຂອງແລ້ວເບິດແລ້ວເນາະ ໄມ້ກອງໄວ້ນີ້ເຄິ່ງໜຶ່ງ ເອົາເມືອທ່ຽງສ່ວນໜຶ່ງເນາະ. ແບກໄປບໍ່ໄຫວແລ້ວ ມັນຮ້ອນໂພດ ອີກຢ່າງນ້ຳກິນກໍເບິດນີ້ ບໍ່ມີນ້ຳກິນແລ້ວ. ຕອນນີ້ກັບບ້ານພີ່ນ້ອງ ຖືວ່າສຳເລັດເສັດສິ້ນເນາະ ຕາມທີ່ຄິດໄລ່ເບິ່ງ ໄດ້ປະມານ ກືອບ 80 ແປ້ນ. ຈັກເອົາມາແອ້ມຖຽງຫັ້ນພໍດີແມ່ນໄດ໋ພີ່ນ້ອງ. ຄິດວ່າຊິຈົ່ງໄວ້ປະມານ 10 ແປ້ນ ເອົາໄວ້ເຮັດພື້ນ ຊິປຸກກະຕ໊ອບຢູ່ດີອີກໂຕໜຶ່ງນະພີ່ນ້ອງ. ຊິພໍວ່າ ເອີຍ ບໍ່ພໍດອກ ຄ່ອຍວ່າກັນໃໝ່ເນາະ. ໂອເຄ ພໍ່ແມ່ພີ່ນ້ອງ ກໍປະມານນີ້ເນາະ ຂັ້ນຕອນ ແລະ ວິທີການເລື່ອຍໄມ້ຂອງລຸງນານກໍ ແຕ່ວ່າຄົນທີ່ບໍ່ເຄີຍມານີ້ຄືຍາກເນາະ. ກໍຄິວລອງຈັບຈັກຂອງລຸງນານປາດສອງສາມແປ້ນ ໂອ້ຍ ເຈັບແຂນເບິດ. ລຸງນານປາດເບິດມື້ເບິດມື້ເນາະ. ເຮົາໄດ້ມາເປັນຄົນໃຊ້ ມາຈັບໄມ້ຈັບຕອກຊ່ວຍ ມາທຳຄວາມສະອາດຂີ້ເລື່ອຍ ໃຫ້ເພິ່ນເລື່ອຍໃຫ້ມັນເຫັນເສັ້ນເຫັນເອັນຫັ້ນນະພີ່ນ້ອງ ມ້ຽນໄມ້ມ້ຽນຕອກຈັ່ງຊັ້ນແຫຼະ. ກໍປະມານນີ້ເນາະ. ຂອບອົກຂອບໃຈຫຼາຍລຸງນານ ກະພໍ່ແມ່ພີ່ນ້ອງກໍເຊັ່ນດຽວກັນ. ຂໍໃຫ້ທຸກຄົນໂຊກດີເດີ ແລ້ວພົບກັນໃໝ່. ອຳລາພາຈາກດ້ວຍເສັ້ນທາງນີ້ພີ່ນ້ອງເນາະ. ແລ້ວພົບກັນ ສະບາຍດີ.